নব্বইটা খাইবু নাই তো দিয়া হবনি নাই এই বিস্কুট খাইবু নাই তো দিয়া হবনি তু খাইবু তো পাটি গাই খাও তো পাটি এইটা নাই তাকে দিয়া হবনি বিস্কুট ମୁଁ ଯାଉଛି ଆମ ଶିଳ୍ପା ରାନ୍ନା ଖାଇବ ଯାଉଛି ରାନ୍ନାକୁ ଦେବି ଯାଉଛି ରାନ୍ନାକୁ ଦେବି ତତେ ଦିଆ ହବନି ତୁ ଖାଇବୁ ନାଇଁ ପାଟି ନାଇଁ ପାଟି ମୁଁ ଦେବି କାହାକୁ ଦେବି ମୁଁ ଯାଉଛି କେତେ ଖାଇବି କାହାକୁ ଦେବି ନା କାହାକୁ ଦେବି ନା ତୁ ଖାଇବ ନେଇଗଲୁ ତୁ ନେଇଗଲୁ ନାଇଁ ବାପାକୁ ଦେଖିଲେ ବିସ୍କୁଟ ବାପା ନିଅ ଖାଇବ ଆଇଟା ଖାଇବନି ମୁଁ ଖାଇବନି ମୁଁ ନେଇଯିବି ତୁ ନବୁ ନାଇଁ এইটি খাই খাইবনি ସବୁ ତ ଖାଇଦେଉ ଦିଅ ছি ତୁ ତ ରେଭରା ଖାଇବି